ສະບາຍດີທຸກຄົນ ສະຫວັດດີຄັບ ພີ່ນ້ອງທາງປະເທດໄທໝົດທຸກຄົນ. ບ່າວພິມກໍເຄີຍທຳແຕ່ຄລິບຂອງທະຫານປະເທດໄທນະທຸກຄົນ ທີ່ວ່າແຕ່ລະຄົນກໍໄດ້ເປັນທະຫານໝົດແລ້ວແຫຼະ ຄືຄລິບບ່າວພິມເຄີຍທຳຜ່ານມາທຸກຄົນ ແລ້ວກໍເລື່ອງຂອງອາວຸດຍຸດໂທປະກອນຂອງທະຫານກອງທັບໄທ ທະຫານອາກາດ ຫຼາຍໆຢ່າງກັນເລີຍ. ແຕ່ວ່າທຸກຄົນ ໂອ້ຍ ຊ່ວງນີ້ກໍເປັນຊ່ວງຂອງເກນທະຫານໄທໃຊ່ໄໝ? ເກນທະຫານໄທທຸກຄົນ ບ່າວພິມເກີດມາກໍຮູ້ນີ້ແຫຼະວ່າ ເປັນການຄັດເອົາທະຫານທີ່ວ່າຈະເຂົ້າໄປເປັນທະຫານນີ້ແຫຼະ ໂດຍວິທີການ ເຂົາເອີ້ນອະໄລ ຈົກສະຫຼາກນະ ບ້ານບ່າວພິມຮຽກວ່າຈົກສະຫຼາກ ຫຼືວ່າຈັບໃບດຳໃບແດງເນາະ ເມືອງໄທເຂົາຮຽກແນວນັ້ນ. ແຕ່ທີ່ວ່າເຮັດໃຫ້ບ່າວພິມສະດຸດຕາ ຫຼືວ່າຢາກທຳຄລິບທຸກຄົນ ມັນໜ້າສົນໃຈຫຼາຍ ກໍຄືສິ່ງທີ່ວ່າເກີດຂຶ້ນຂອງການເກນທະຫານ ຫຼືວ່າຄັດເອົາຄົນມາເປັນທະຫານຂອງປະເທດໄທນີ້ ທຳເອົາຫຼາຍຄົນເຖິງຂັ້ນກັບເປັນລົມເລີຍທຸກຄົນ ເປັນລົມ ແລ້ວກະແຂນຂາອ່ອນແຮງນະ ບາງຄົນກະເຖິງຂັ້ນໄດ້ເອົາພະຍາບານມາດູແລນະ. ເອົ້າ ທຸກຄົນ ຫຼາຍຄົນກໍຄົງຈະເຄີຍເຫັນມາແລ້ວ ແຕ່ວ່າບ່າວພິມຢາກໃຫ້ທຸກຄົນໄດ້ເບິ່ງຄລິບຂອງບ່າວພິມເອົາມາໃຫ້ເບິ່ງມື້ນີ້ທຸກຄົນ ມັນມີຫຍັງເກີດຂຶ້ນຫຼາຍກວ່ານັ້ນ ແລະ ບ່າວພິມກໍໄດ້ລວມມາໃຫ້ແລ້ວທຸກຄົນ ມີຫຼາຍເຫດການທີ່ເກີດຂຶ້ນໃນລະຫວ່າງການເກນທະຫານຂອງປະເທດໄທ. ໄປກັນເລີຍທຸກຄົນ. ຄົນແລກທຸກຄົນ ໂອ້ຍ ຄົນນີ້ກໍຈະອອກເປັນສາວສອງນິດໜຶ່ງນະທຸກຄົນ ນີ້ ແຕ່ວ່ານະ ການແຕ່ງໂຕນີ້ກໍເອົາເລື່ອງຢູ່ນະທຸກຄົນ. ນີ້ ມັນກໍຈະເປັນຄົນແບບສາວສອງ ແບບອ່ອນໆນະທຸກຄົນ. ນີ້ ດຽວລໍເບິ່ງວ່າເພິ່ນຈະໄດ້ໃບຫຍັງທຸກຄົນ ແລ້ວກໍອາການ ຫຼັງຈາກທີ່ວ່າປະກາດອອກມາວ່າຈະໄດ້ໃບດຳຫຼືໃບແດງ ລໍດູທຸກຄົນ. ຕອນນີ້ກໍຕື່ນເຕັ້ນກັນໄປ. ອ້າວ ໜຶ່ງ ສອງ ມາແລ້ວທຸກຄົນ ປາກົດວ່າໄດ້ໃບດຳນະທຸກຄົນ. ນີ້ ສິ່ງທີ່ບ່າວພິມຊອບທີ່ສຸດທຸກຄົນ ກໍຄືຫຼັງຈາກທີ່ປະກາດຜົນອອກມານີ້ແຫຼະ ແຕ່ລະຄົນກໍມີທ່າທີທ່າທາງແບບ ມັນແບບຢາກທຳຄລິບນະທຸກຄົນ. ມີຕະຫຼົກແດ່ ແລ້ວກໍມີແບບສົງສານແດ່. ນີ້ທຸກຄົນ ມາເຖິງໜຸ່ມຄົນນີ້ນະ ຊ່ວຍດ້ວຍຄັບ ຜົມໄປຈັບໄມ່ໄຫວແລ້ວຄັບ ກໍຄືແບບພໍເຖິງຊື່ຂອງຕົວເອງນະ ເຖິງຄິວຂອງຕົວເອງ ກໍແບບແຂນຂາອ່ອນແຮງທຸກຄົນ ຄ້າຍກັບວ່າຈະເປັນລົມ ກໍຖືວ່າໜ້າຊີດກັນເລີຍ. ບ່າວພິມກໍຮູ້ວ່າເປັນຫຍັງກໍຕ້ອງເປັນແບບນີ້ທຸກຄົນ ຫຼືວ່າມັນຕື່ນເຕັ້ນບໍ ຫຼືວ່າບໍ່ຢາກໄປເປັນທະຫານນະທຸກຄົນ. ນີ້ເຖິງຂັ້ນເອົາແພດພະຍາບານທະຫານແບບມາດູແລກັນເລີຍທຸກຄົນ ດົມຢາດົມໃສ່ນະ ກະໃສ່ພັດລົມໄຟຟ້າເປົ່າ. ນີ້ແຫຼະ ເຄີຍທຳແຕ່ຄລິບຂອງທະຫານໄທມາແລ້ວທຸກຄົນ ພໍໄດ້ມາເບິ່ງວິທີການຄັດເອົາຄົນເຂົ້າເປັນທະຫານຢູ່ທີ່ປະເທດໄທ ເຂົາທຳວິທີນີ້ ແລ້ວແຕ່ລະຄົນກໍມີອາການແບບແປກໆນະທຸກຄົນ ມີອາການແປກໆ ບາງຄົນກໍເປັນລົມ ເປັນຫຼາຍໆຢ່າງນະ. ນີ້ ແຂນຈົນບໍ່ມີແຮງທີ່ວ່າຈະມາຈົກເອົາໃບດຳໃບແດງເລີຍທຸກຄົນນະ. ອັນນີ້ກໍຖືວ່າໝົດແຮງກັນໄປເລີຍ. ດຽວມາລໍລຸ້ນວ່າເຂົາຈະໄດ້ໃບຫຍັງທຸກຄົນ. ຂະໜາດວ່ານັ່ງເກົ້າອີ້ ນັ່ງຕັ່ງກໍຍັງແບບບໍ່ມີແຮງຈະນັ່ງເລີຍທຸກຄົນ. ປາກົດວ່າໄດ້ໃບດຳນະທຸກຄົນ ກໍຖືວ່າລອດໄປ ແຕ່ວ່າຍັງບໍ່ມີແຮງຈະຍ່າງ ເພາະວ່າອາດຈະແມ່ນອາການແບບຄ້າຍໆກັບແຂນຂາອ່ອນແຮງນະທຸກຄົນ ເປັນວິນ ເປັນລົມ. ກໍຖືວ່າໃຫ້ເຈົ້າໜ້າທີ່ທະຫານເພິ່ນລາກໄປເລີຍ. ມາອີກຕື່ມຄົນໜຶ່ງທຸກຄົນ. ຄົນນີ້ກໍອອກຈະມາດແບບກວນໆນະທຸກຄົນ ໃສ່ແວ່ນຕາດຳ. ກຽມດູວ່າເຂົາຈະໄດ້ໃບອະໄລທຸກຄົນ. ອາການແຕ່ລະຄົນ ອັນນີ້ກໍອາດຈະເປັນເລື່ອງແປກ ເລື່ອງໃໝ່ສຳລັບບ່າວພິມນະ ກໍເປັນເລື່ອງແປກນັ້ນແຫຼະ ກໍບໍ່ເຄີຍເຫັນທຸກຄົນ. ພໍໄປຫາຄລິບດີໆນະທຸກຄົນ ດູວ່າເຂົາຈະມາດນະທຸກຄົນ. ໂອ້ໂຫ ໃສ່ແວ່ນຕາດຳ ດູວ່າຈະໄດ້ດຳຫຼືແດງ. ດຳ ນີ້ທຸກຄົນ ອັນນີ້ກໍເປັນທ່າດີໃຈ. ບ່າວພິມຂໍຖາມເລີຍທຸກຄົນ ໃນນາມທີ່ບ່າວພິມເປັນຄົນລາວ ແຕ່ວ່າບໍ່ຮູ້ລາຍລະອຽດເລື່ອງນີ້ນະທຸກຄົນ ວ່າການຈັບໃບດຳໃບແດງຂອງປະເທດໄທນີ້ ອາຍຸເທົ່າໃດທຸກຄົນ ຫຼືວ່າຕ້ອງເກີນ 18 ປີຂຶ້ນໄປແມ່ນບໍ່ ຈຶ່ງສາມາດມາເປັນທະຫານໄດ້? ແລ້ວກະແຕ່ລະຄົນນີ້ ຖ້າວ່າຈັບລອດໄປແລ້ວໃບດຳ ປີຕໍ່ໄປ ຫຼືວ່າປີຖັດໆໄປ ອະນາຄົດນີ້ຍັງຈະໄດ້ມາຈັບອີກຕື່ມຫຼືບໍ່ທຸກຄົນ? ຜູ້ໃດຮູ້ຄອມເມັນບອກບ່າວພິມກໍແລ້ວກັນນະທຸກຄົນ. ຄົນນີ້ກໍອ່ອນໄປເລີຍທຸກຄົນ ຖືກໃບແດງ. ເຂົາບອກວ່າ ຖ້າວ່າຜູ້ໃດໃສ່ຊຸດທະຫານແລ້ວ ຈະເປັນການແກ້ເຂັດ ບໍ່ໄດ້ໄປເປັນທະຫານນະທຸກຄົນ. ໜຸ່ມຄົນນີ້ກໍເລີຍວ່າຈັດມາເລີຍ ໃສ່ເສື້ອທະຫານ ກວນພໍສົມຄວນທຸກຄົນ. ກໍຖືວ່າມາດກວນ ມາດເຂັ້ມ. ລອເບິ່ງຈະໄດ້ໃບຫຍັງ? ຈະກວນສົມຊື່ໄໝ? ກວນໄໝ? ໂອ້ໂຫ ຊັອກເລີຍທຸກຄົນ ເຂົ່າອ່ອນ. ກໍຄືໄດ້ໃບແດງນະທຸກຄົນ. ໂອ້ໂຫ ໜ້າຈືດກັນເລີຍ. ມັນກໍເຂົ້າກັບເພງເພງໜຶ່ງນະທຸກຄົນ ເພງດັງຂອງປະເທດໄທ. ລໍຖ້າເບິ່ງ ດຽວບ່າວພິມຈະລອງໃຫ້ຟັງວ່າມັນເຂົ້າກັບເພງອະໄລທຸກຄົນ. ຄົນນີ້ກໍກວນພໍສົມຄວນທຸກຄົນ ລອງມາດູວ່າຈະໄດ້ໃບດຳຫຼືໃບແດງ. ລຽບຮ້ອຍທຸກຄົນ ກໍຄືໃບແດງຜ່ານໄປເລີຍນະ. ອັນນີ້ມາອີກແລ້ວທຸກຄົນ ອັນນີ້ກໍເຂົາເອີ້ນຍັງໄງອະ ຄ້ຽວໝາກ ຫຼືວ່າກິນໝາກມາດ້ວຍນະທຸກຄົນ ເໝືອນກັບໃສ່ຊຸດບາງພະຈັນສະໄໝແຕ່ກີ້ ເພື່ອເປັນການແກ້ເຂັດ. ໃນຄລິບເຂົາບອກແບບນັ້ນນະທຸກຄົນ ບໍ່ຢາກໃຫ້ຕົວເອງໄດ້ເຂົ້າໄປເປັນທະຫານ ກໍເລີຍວ່າເອົາມາເຕັມຊຸດເລີຍທຸກຄົນ ແຕ່ບໍ່ຮູ້ວ່າຢູ່ໃນຖົງສະພາຍທີ່ວ່າເຂົາພາຍນັ້ນມີເຄື່ອງລາງອະໄລບ້າງ. ລໍລຸ້ນວ່າຈະໄດ້ໃບອະໄລ. ລຽບຮ້ອຍທຸກຄົນ ເຂົ້າອ່ອນເລີຍ. ມັນບໍ່ໄດ້ກ່ຽວກັນເລີຍນະທຸກຄົນ ຜູ້ໃດຈະໃສ່ຊຸດອະໄລມາ ນີ້ຄືກັນທຸກຄົນ ນີ້ເຂົາກໍໃສ່ຊຸດທະຫານມາເຕັມຍົດກັນເລີຍ ເຕັມຊຸດກັນເລີຍ. ນີ້ວິ່ງເໝືອນທະຫານອີກ ລໍເບິ່ງວ່າຈະລອດຫຼືບໍ່ ກັບການໃສ່ຊຸດທະຫານມາແກ້ເຂັດ ບໍ່ຢາກໃຫ້ຕົວເອງໄດ້ໄປເປັນທະຫານນັ້ນເອງ. ອ້າວ ລໍເບິ່ງວ່າໜຸ່ມຄົນນີ້ຈະລອດຫຼືຈະລ່ວງ. ສາມ ສອງ ມາ ປຶບ ລຽບຮ້ອຍນະທຸກຄົນ ນີ້ກໍຖືວ່າລອດໄປ. ມາອີກຕື່ມຄົນໜຶ່ງທຸກຄົນ ຊຸດທະຫານອີກແລ້ວ. ຄົນນີ້ກໍຫຸ່ນດີກັນເລີຍແຫຼະ. ລໍເບິ່ງວ່າເຂົາຈະລອດຫຼືບໍ່ ຫຼືວ່າຈະລ່ວງ. ກຽມບ່າວພິມຈະຮ້ອງເພງໃຫ້ຟັງທຸກຄົນ ວ່າມັນເຂົ້າກັບເພງອະໄລ. ພໍປະກາດອອກມາເປັນໃບແດງ ສາມ ສອງ ໜຶ່ງ ລຽບຮ້ອຍ ເຂົ້າຊຸດລົງພື້ນ ຢືນຢູ່ບໍ່ໄຫວ. ກໍຄືແບບເຂົ້າຊຸດລົງເລີຍນະທຸກຄົນ ກໍເຮັດໃຫ້ແບບຫຼາຍຄົນກໍບໍ່ຢາກເປັນນະ ໃຊ່ໄໝທຸກຄົນ? ບ່າວພິມກໍບໍ່ຮູ້ສາເຫດນະ ເປັນຫຍັງເຂົາຈຶ່ງບໍ່ຢາກເປັນນີ້. ຄົນນີ້ກໍເຖິງຂັ້ນວ່າເປັນລົມເລີຍທຸກຄົນ ນອນລົງກັບພື້ນເລີຍ ໃຫ້ພະຍາບານມາດູເລີຍນະທຸກຄົນ. ຫຼາຍຄົນກໍອາດຈະແບບຄິດເຍອະນະ ເຮັດໃຫ້ເມື່ອຍແລ້ວກໍຊັອກ. ນີ້ ຄົນນີ້ເຂົາກໍມາພ້ອມກັບເຄື່ອງລາງຂອງຂັງທຸກຄົນ ເຂົາອົມພະມາເລີຍ ເໝືອນກັບເພງຂອງພີ່ເສກໂລໂຊເລີຍທຸກຄົນ. ອົມພະມາພູດກໍໄມ່ເຊື່ອ ອະໄລວະ? ອັນນີ້ອົມພະເພື່ອຈະໃຫ້ຕົວເອງລອດຈາກການເປັນທະຫານທຸກຄົນ ເບິ່ງວ່າຈະລອດຫຼືບໍ່. ອົມເຂົ້າໄປແລ້ວສອງອົງເດ້ທຸກຄົນ. ປະກາດອອກມາ ດຳຫຼືແດງ ດຳຫຼືແດງ ດຳຫຼືແດງ. ປາກົດວ່າອອກມາແລ້ວ ດຳ ລອດໄປ ລອດໄປທຸກຄົນ. ອັນນີ້ກໍມາເປັນກຸ່ມກັນເລີຍ ກໍຄືວ່າມີເພື່ອນນະ ເພື່ອນເຂົາກໍຖືວ່າໄດ້ໃບດຳໄປແລ້ວ. ຄົນເສື້ອສີຄຣີມນີ້ຈະໄດ້ໃບຫຍັງທຸກຄົນ? ປາກົດວ່າລຽບຮ້ອຍ ລອດທັງເພື່ອນຂອງເຂົາ ກອດຄໍກັນເລີຍທຸກຄົນ. ເບິ່ງທ່າທາງຂອງສອງຄົນນີ້ດີໃຈນະ ເປັນເພື່ອນກັນ ນີ້ແນ່ ສະໃຈໂວ້ຍ. ແລະໃນເມື່ອໃບແດງ ແລະໃບດຳມັນເຫຼືອພຽງແຄ່ ໃບແດງເຫຼືອພຽງແຄ່ໜຶ່ງໃບສຸດທ້າຍທຸກຄົນ. ສອງຄົນນີ້ເຂົາກໍລຸ້ນຢ່າງໜັກ ປາກົດວ່າຄົນນີ້ໄດ້ ແລ້ວຕື່ມອີກຄົນໜຶ່ງ ອາການ ໂອ້ໂຫ ເຊັງເລີຍທຸກຄົນ ເຊັງເລີຍ. ນີ້ກອງເຊຍ ຫຼັກໆກໍຈະມີກອງເຊຍນະທຸກຄົນ ດ້ານຂ້າງກໍມີກອງເຊຍ ມີຍາດຕິພີ່ນ້ອງ ກຸ່ມເພື່ອນທີ່ເຂົ້າມາໃຫ້ກຳລັງໃຈ. ມາດູຄົນນີ້ທຸກຄົນ ຈະເກີດອະໄລຂຶ້ນ? ອ້າຍ ແຕ໋ວແຕກເລີຍນະລາວອະ. ໜຸ່ມຄົນນີ້ໜັກເລີຍທຸກຄົນ ອັນນີ້ແຮ່ງອາການໜັກ ຄືແບບເຂົາຈະເປັນວິນນະທຸກຄົນ ຈະເປັນລົມ ເປັນລົມຫັ້ນແຫຼະ ບ້ານບ່າວພິມຮຽກເປັນວິນ ກໍຄືແບບຂາອ່ອນຈິງໆທຸກຄົນ ທຳອະໄລບໍ່ໄດ້ເລີຍ ຍ່າງກໍບໍ່ໄດ້ນະ ຂາລາກແບບນັ້ນເລີຍ. ມີຫຼາຍຄົນແຮງນະທຸກຄົນ ທີ່ວ່າເປັນອາການແບບນີ້ ບໍ່ຮູ້ວ່າມັນເກີດຂຶ້ນຈາກຫຍັງນະທຸກຄົນ ຫຼືວ່າເຂົາມີອາການແບບອະໄລອະ ແຂນຂາອ່ອນແຮງນະ ແຕ່ບໍ່ຮູ້ວ່າເກີດຂຶ້ນຈາກຫຍັງ ຫຼືວ່າເກີດຂຶ້ນຈາກການຄິດເຍອະ. ນີ້ທຸກຄົນ ອັນນີ້ກໍຄືເຂົາປະກາດອອກມາແລ້ວ ກໍຄືແບບເຂົາໄດ້ໃບດຳນະທຸກຄົນ ແຕ່ວ່າຂານີ້ຍັງກ້າວບໍ່ໄດ້ ກ້າວບໍ່ອອກ ກໍຄືຂາຍັງໝົດແຮງຢູ່. ນີ້ ເມື່ອນ້ອງໄດ້ໃບດຳ ແຕ່ວ່າດີໃຈ ແຕ່ວ່າຂາຍ່າງບໍ່ໄດ້ນະທຸກຄົນ ເດີນບໍ່ໄດ້. ມາດູສາວຄົນນີ້ ທ່າດີໃຈຂອງເຂົາຈະທຳຍັງໄງ? ໄດ້ໃບດຳ ນີ້ ສ່າຍຕູດໃຫ້ດູເລີຍ. ມາອີກແລ້ວທຸກຄົນ ຄົນນີ້ກໍຖືວ່າເປັນອີກຕື່ມຄົນໜຶ່ງ ຄລິບໜຶ່ງທີ່ວ່າດັງແຮງຢູ່ໃນໂຊຊຽວມີເດຍທຸກຄົນ ວ່າດູອາການເຂົາຈະເປັນຍັງໄງທຸກຄົນນີ້. ເຂົາບອກວ່າເໝືອນຈະເປັນລົມ ບໍ່ຢາກໄດ້ຍິນການປະກາດຂອງພີ່ທະຫານ. ຫຼັງຈາກປະກາດແລ້ວທຸກຄົນ ດູອາການ ສາມ ສອງ ໜຶ່ງ ມາ ມາ ຕື່ນເຕັ້ນແທນນະທຸກຄົນ ຕື່ນເຕັ້ນແທນ. ເອົາມືອອກ ລຽບຮ້ອຍທຸກຄົນ ປຶບ ກໍຄືແບບເຂົາກະໂດດແລ້ວພາດນະທຸກຄົນ ກໍຄືແບບສີສະນອກພື້ນ ແຕ່ວ່າ ທີແລກກໍຄິດວ່າຈະໜັກນະ ແຕ່ວ່າປາກົດວ່າບໍ່ເປັນຫຍັງເລີຍທຸກຄົນ ໄມ່ເປັນໄລ ໄມ່ເປັນໄລ ກໍຄືດີໃຈແຮງ ກະໂດດຈົນແບບລືມເລີຍທຸກຄົນ. ຄົນຕໍ່ມາກໍເອົາອີກແລ້ວທຸກຄົນ ອາການໜັກ ອຸ້ມຜົມໄປຈັບໃບດຳໃບແດງທີນະທຸກຄົນ ແຂນຂາອ່ອນແຮງອີກແລ້ວພີ່ນ້ອງ. ຜູ້ໃດເຄີຍໄດ້ໄປສະໝັກທະຫານເກນແລ້ວທຸກຄົນ ຄອມເມັນບອກພິມກັນແດ່ ອາການມັນເກີດຂຶ້ນຈາກອະໄລທຸກຄົນ ຫຼືວ່າຜູ້ໃດຮູ້ນະ? ຫຼາຍຄົນກໍຈະເປັນລົມກັນເລີຍ ແລ້ວກໍໝົດແຮງ. ຖ້າວ່າຈະໃຫ້ບ່າວພິມເດົາ ບໍ່ວ່າເຂົາບໍ່ຢາກຈະໄປເປັນບໍ່ທຸກຄົນ? ນີ້ກໍແປກນະທຸກຄົນ ເມື່ອກີ້ກໍໝົດແຮງແລ້ວ ນີ້ພໍປະກາດວ່າໄດ້ໃບດຳ ກໍແບບກະໂດດໂລດເຕັ້ນແບບໂຄດຮ້າຍກັນເລີຍ ດີໃຈແຮງທີ່ວ່າບໍ່ໄດ້ໄປເປັນທະຫານ. ໜ້າຈະແມ່ນແນວນັ້ນບໍ່ທຸກຄົນນະ ຕາມທີ່ບ່າວພິມຄິດ. ມາ ຄົນຕໍ່ມາທຸກຄົນ ຄົນນີ້ດູທ່າທາງວ່າຈະສະແດງອາການແບບໃດທຸກຄົນ. ປຶບ ນະທຸກຄົນ ລູກສາວຄົນດຽວຂອງໝູ່ບ້ານ ກໍຄືແບບກຸ່ມເພື່ອນນະທຸກຄົນ ມາກຣີດຮ້ອງ ສົ່ງສຽງໃຫ້ກຳລັງໃຈ. ຄົນຕໍ່ມາທຸກຄົນ ຄົນນີ້ກະດູວ່າຈະລອດຫຼືວ່າຈະລ່ວງທຸກຄົນ. ມາແລ້ວທຸກຄົນ ລຽບຮ້ອຍ ເຂົາກະເຕັ້ນທ່າເຕັ້ນວົງວຽນນະ ທ່າກຳລັງຮິດສົງການປີນີ້ນີ້ແຫຼະ ເຂົາລຽກວ່າທ່າເຕັ້ນວົງວຽນ. ແລ້ວກໍພີ່ຄົນນີ້ທຸກຄົນ ພີ່ຄົນນີ້ກໍກ້າວຂາໄມ່ອອກອີກແລ້ວອະ ໂອ້ຍ ໜ້າສົງສານ ໜ້າສົງສານມາກນະທຸກຄົນ ກະຖືວ່າເດີນບໍ່ໄດ້ເລີຍແຫຼະ. ຊີຊັນເກນທະຫານປີ 68 ນະທຸກຄົນ ບໍ່ມີແຮງ ເຖິງຂັ້ນວ່າໃຫ້ພີ່ທະຫານຕ້ອງໄດ້ປະຄອງໄປເລີຍທຸກຄົນ. ຈັບອອກມາແລ້ວ ຈະໄດ້ໃບອະໄລທຸກຄົນ? ຈະໄດ້ໃບອະໄລ? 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 ລຽບຮ້ອຍ ແດງ ໝົດແຮງກັນເລີຍ. ບ່າວພິມຂໍຖາມອີກທຸກຄົນ ອັນ ຖ້າວ່າເກນທະຫານແບບນີ້ ຖືກເລືອກແລ້ວ ໄດ້ໃບແດງແລ້ວ ກໍຄືແບບໄດ້ເປັນທະຫານຕະຫຼອດຊີວິດໄປເລີຍແມ່ນບໍ່ທຸກຄົນ? ນີ້ ຄຳນັບແບບສວຍໆກັນເລີຍທຸກຄົນ. ມາດູວ່າສາວຄົນນີ້ຈະລອດຫຼືວ່າຈະລ່ວງ. ຈັບມາແລ້ວທຸກຄົນ ດູທ່າທາງຂອງນາງຕໍ່ໄປນະທຸກຄົນ ໄປຈັບມືພີ່ທະຫານ ເໝືອນກັບຈະຂໍແຕ່ງງານ. ນີ້ ມີແຮງ ມີແຮງ ຖືກກອດອີກແລ້ວທຸກຄົນ. ອ້າຍ ໝົດແຮງ ລໍດູວ່າຈະໄດ້ໃບອະໄລທຸກຄົນ. ມາ ຕຽມ ຕຽມ ອ້າຍ ລອດແລ້ວຈ້າ. ມາອີກຕື່ມທຸກຄົນ ແກ້ເຂັດກັນໂດຍການໃສ່ຊຸດທະຫານອີກແລ້ວນະ ກັບໜຸ່ມຄົນນີ້. ມາດູວ່າເຕັມຊຸດກັນເລີຍທຸກຄົນ ທັງເກີບ ທັງລອງເທົ້າ ທັງໂສ້ງ ທັງເສື້ອ ຖືວ່າເປັນຊຸດທະຫານເຕັມກັນເລີຍ. ມາເບິ່ງວ່າຈະໄດ້ໃສ່ສົມໃຈກັນຫຼືບໍ່. ລຽບຮ້ອຍທຸກຄົນ ຖືວ່າລອດນະ ໄດ້ໃບດຳ ວິດພື້ນໂຊຊະເລີຍ ເໝືອນປະຊົດນະທຸກຄົນ. ໂອ້ຍ ຄລິບນີ້ທຸກຄົນ ບ່າວພິມຂໍມາຄລິບດຽວ ບໍ່ຢາກຈະຂຳ ແຕ່ວ່າຂໍຂຳນິດໜ້ອຍທຸກຄົນ ກໍຄືແບບພະເພິ່ນກໍເຂົ້າອ່ອນກັນເລີຍນະ. ມີຫຼາຍຄລິບແຮງທຸກຄົນ ຄລິບຂອງພະທີ່ວ່າເຂົ້າມາເກນທະຫານ. ດຽວຄລິບຕໍ່ໄປບ່າວພິມຈະທຳໃຫ້ດູກໍແລ້ວກັນ. ນີ້ ໜຸ່ມຄົນນີ້ກໍອາການແຮງໜັກທຸກຄົນ ໜັກມາກ ກໍຄືເປັນລົມຫັ້ນແຫຼະນະ. ຄົນທີ່ວ່າເປັນລົມສ່ວນຫຼາຍກໍເປັນຄ້າຍໆກັບຄົນທີ່ວ່າຍັງເປັນໄວລຸ້ນຢູ່ນະທຸກຄົນ. ໝູ່ເຂົາມີອາການແບບນີ້ເຍອະຂະໜາດນີ້ນະທຸກຄົນ. ນີ້ ເຖິງຂັ້ນແບບໃຫ້ເຈົ້າໜ້າທີ່ປະຄອງ ແລ້ວກະຄຸນໝໍຫຼາຍໆຄົນປະຄອງ ແບບຮ່າງກາຍກັບໃຈນີ້ໄປນະທຸກຄົນ ເອີຍ ໃຈກັບສະໝອງນີ້ໄປນະ ແຕ່ວ່າຮ່າງກາຍມັນບໍ່ໄຫວນະທຸກຄົນ. ນີ້ ແຮງອີຈົກກໍຍັງບໍ່ມີເລີຍທຸກຄົນ. ອາການໜັກມາກແຕ່ລະຄົນ. ມາລຸ້ນວ່າເຂົາຈະໄດ້ໃບອະໄລທຸກຄົນ. ລາກໄປແລ້ວ ຂາອ່ອນແຮງກັນເລີຍ. ປາກົດວ່າໄດ້ໃບດຳທຸກຄົນ. ບໍ່ມີສັງເກດມາຫຼາຍແລ້ວ ຄົນທີ່ວ່າຂາອ່ອນແຮງກວ່ານີ້ນະ ສ່ວນຫຼາຍຈະ ສ່ວນມາກຈະແບບໄດ້ໃບດຳ. ກໍບໍ່ຮູ້ກັນນະທຸກຄົນ ວ່າເປັນເພາະອະໄລ. ນີ້ ຂາແບບບໍ່ມີແຮງຈະຍ່າງຈະເດີນເລີຍທຸກຄົນ. ຕໍ່ໄປທຸກຄົນ ດຽວເຮົາມາເບິ່ງວ່າຄົນຕໍ່ໄປ ຕໍ່ໜຸ່ມເມື່ອກີ້ກ່ອນ ກໍຖືວ່າຍັງເດີນບໍ່ໄດ້ທຸກຄົນ ກໍໄດ້ໃຊ້ເກົ້າອີ້ ແລ້ວກໍລາກອອກໄປນັ່ງພັກຜ່ອນກ່ອນ ໃຫ້ຄຸນໝໍດູແລກ່ອນ. ນີ້ ອັນນີ້ກໍເປັນຄວາມຮູ້ສຶກທຸກຄົນ ກໍເຂົາຮ້ອງໄຫ້ອອກມາເລີຍນະ. ຮ້ອງໄຫ້ເພາະອະໄລທຸກຄົນ ທັງໆທີ່ວ່າໄດ້ໃບດຳໄດ໋ນີ້. ແຕ່ຕາມບ່າວພິມຄິດວ່າເຂົາໜ້າຈະຢາກເປັນທະຫານບໍ ແຕ່ວ່າຕົວເອງຈົກຖືກໄດ້ໃບດຳ. ແລະສຸດທ້າຍຜູ້ໃດໄດ້ບົນອະໄລໄວ້ກໍຕ້ອງໄດ້ແກ້ບົນທຸກຄົນ. ໜຸ່ມຄົນນີ້ເຂົາປະກາດເລີຍວ່າ ໃບແດງຄັບ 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 ຂໍວິ່ງແກ້ບົນຊະ ສັກ 80 ກິໂລກັບບ້ານ. ໂອ້ໂຫ ແກ້ບົນນະທຸກຄົນ ວິ່ງກັບບ້ານ 80 ກິໂລ. ແລະໜຸ່ມຄົນສຸດທ້າຍທຸກຄົນ ໄດ້ສາບານກັບເພື່ອນແລ້ວວ່າຈະຕ້ອງແກ້ບົນວິ່ງກັບບ້ານອີກ 14 ກິໂລ ກໍຄືເພື່ອນໆຂອງເຂົາກໍໄດ້ຂີ່ມໍເຕີໄຊນຳຫຼັງນະທຸກຄົນ. ວິ່ງກັບບ້ານເພື່ອເປັນການແກ້ບົນ. ອັນນີ້ກໍເປັນສີສັນນະທຸກຄົນ, ສີສັນການເກນທະຫານຂອງປະເທດໄທ ກໍອາດຈະເປັນອີກຕື່ມສິ່ງໜຶ່ງທີ່ວ່າສ້າງສຽງຫົວ ແລ້ວກໍສຽງຫົວເລາະ ຮອຍຍິ້ມໃຫ້ກັບພີ່ນ້ອງຊາວໄທ ແລ້ວກໍຫຼາຍຄົນກໍອາດຈະຄຽດ ໂດຍສະເພາະຄົນທີ່ວ່າບໍ່ຢາກເປັນທະຫານ ແຕ່ວ່າໄດ້ໄປເປັນ ກໍເຖິງຂັ້ນວ່າອ່ອນແຮງກັນເລີຍນະ, ເປັນລົມໝົດສະຕິກັນເລີຍກໍມີນະທຸກຄົນ. ການເກນທະຫານຂອງປະເທດໄທນີ້ມີແບບນີ້ທຸກປີກັນເລີຍໃຊ່ໄໝທຸກຄົນ? ກ່ອນສົງການ ຫຼືວ່າບ່າວພິມຄິດວ່າ ເຂົາຄິດວ່າຢ້ານ ກົວວ່າຈະບໍ່ໄດ້ຫຼິ້ນສົງການກັບເພື່ອນ ເຂົາເຖິງຂັ້ນວ່າເປັນລົມຂະໜາດນີ້ນະທຸກຄົນ. ຜູ້ໃດຮູ້ລາຍລະອຽດຫຍັງ ຄອມເມັນບອກບ່າວພິມກັນໄດ້ທຸກຄົນ. ຂອບຄຸນຫຼາຍໆທຸກຄົນ, ເຈີກັນຄລິບໜ້າເດີພີ່ນ້ອງ.